སྐྱབས་སུ་མཆིའོ། ད་ཨ་ནི་ལས་ཆོས་མཛད་དེ་མ་ཕྲ་ཞིང་ཕྲ་བ་གསུངས་པ་མཛད་ཡ་ད་མ་ན། གཅིག་པ་སང་གཅིག་གི་ནི་ཁྱེར་ན་ཚ་མ་ན་ཚང་མ་གསུངས་པ་མཛད་པ། ད་དག་ས་ང་ང་མ་ན་མ་ཟེར། ང་ཟེར་མཁན་པོ་ཁེ་ན་ང་ཏང་རང་འདོད་ཡོང་ཆ་ནོག། ང་ཟེར་མཁན་པོ་བ་ཟེར་ན་ང་ཏང་ནི་དག་ས་མི་སྡུག་བསྔལ་ཀུན་འབྱུང་པོ་ང་ཟེར་མཁན་པོ་བ་ཟེར་ནོག། མ་ན་སྐྱབས་སུ་མཆིའོ། ཨ་ནི་ལས་དོ་ཨིན་ནོག། ད་དཔེར་ན་ཉེ་རང་ཨིན་ང་ཨིན་ངའི་ཕ་མ་མི་ནི་ད་ཅི་ཟེར། ང་ད་ང་མ་ཟེར་བ་ལེ། ངའི་ཕ་མ་ཟེར་དགོས། ང་ཟེར་མཁན་ཅི་དེ་ཡང་རག་ག་ལེ། ད་ཕ་མ་ལ་ངའི་ཕ་མ་མ་ཟེར་བ་ང་ཅི་ཟེར། ཁོའི་ཕ་མ་ཟེར་ཅི་སུའི་ཕ་མ་ཟེར། ད་དག་ས་ཨ་ནེ་ལེ་དུས་གསུངས་པ་ཟེར། ང་ཁྱེད་རང་ཁོ་ཟེར་པ་ས་ན། དེ་རེ་ཨང་རེ་ཟི་ཡང་ལྷབ་ཅོ་མེད་ན་ལེ། First person, second person, third person ཟེར་དོ་ཙོགས་ཤིག་གསུངས་པ་ཟེར། ང་ནང་ཁོ་ཟེར་ཁ་ང་ནང་ཁོ་ཟེར་ཁ་མ་གཉིས་རག། ད་ཟེར་ཕ་ང་ཟེར་མཁན་པའི་ཀ་ཁྱེར་ན་ང་ཏང་འདོད་ཆགས་སྐྱེད། ཁོ་ཟེར་མཁན་པའི་ཀ་ཁྱེར་ན་ཞེ་སྡང་སྐྱེད་དེ་རེད་དོ་ཟེར་རེད་དོ་མོལ་འདུག། ངེད་ཅག་གསུངས་པ་དེ་རེད་ན་སྐྱབས་སུ་མཆིའོ། ང་ཟེར་མཁན་པོ་བ་ཟེར་ནི་ཁྱེར་ན་མ་ན་མ་འགྲིག་པ་ནོག། ང་ཟེར་མཁན་པོ་བ་ཟེར་ནི་ང་ཏང་ངན་འགྲོ་ཡང་ལྷུང་ཟེར་ནོག། ད་དོ་མ་པ་གཞན་མེད་པའི་འདྲ་གཞན་དོན་ཀ་བཅོ་ན་དེ་ནི་དོ་ཁྱེར་ན་བདེ་འགྲོ་སྐྱེ་ཅེས་ནོག། སངས་རྒྱས་ཆ་ནོག། དགྲ་བཅོམ་པའི་གོ་འཕང་ཐོབ་ཅེས་ནོག། ང་ཟེར་མཁན་པོ་ཁྱེར་ན་ནི་ངན་འགྲོ་ཡང་ལྷུང་ཅེས་ནོག། དོ་གསུངས་ང་མ་ན་ཧ་གོ་ལེ། ང་ཟེར་མཁན་པོ་ང་ཏང་ང་ཟེར་མྱོང་སོ་ས་ན་དོ་གསུངས་སོང་། ང་ཟེར་མཁན་མ་ད་རང་ན་རང་ཅི་གཏོང་ཞིག་གི་འདོད་པ་ང་ཟེར་མཁན་ཅིག་སོང་ཟེར་ས་ལ། ད་སོང་པ་སང་དག་ས་ཡང་སེམས་སི་ཀ་ལེ་ནི་ད་དུ་མོལ་བ་ཟེར་རང་བདག་ཟེར་མཁན་པོ་སེམས་པོ་ལ་ཟེར་ནོག། མོལ་དེ་ན་ཡ་ཐག་ཚུད་དེ་ནི་དེ་ན་དེ་སེམས་པོ་ཁོ་རང་པོ་ཡིན་ན་བསམ་སེ་ན་འདུག་ཅེས་རག་ནི་ལེ་ཡ། སེམས་པོ་ལ་བདག་ཟེར་ནོག། བདག་མེད་རྟོགས་པའི་ཤེས་རབ་ཟེར་མཁན་པོ་ཁྱེར་ན་སེམས་པོ་མ་ན་མེད་པ་ནོག། ཡང་ང་ཏང་སེམས་ཟེར་ན་ཁྱེར་ན་ང་ཟེར་ཅེས་སུ་མ་འགྲིག་པ་ད། འོ་དེ་ང་ཁོ་རང་པོ་ང་དོ་ཟེར་སོ་བདག་ཟེར་མཁན་གྱི་རག་ཟེར་སོ་ལེ་དོ་ན་དོ་མ་ན་དོ་ཡང་བཤད་ཅེས་སང་ནོག་པ་ནི་རང་རྐྱ་ཐུབ་པའི་རྫས་ཡོད་དུ་གྲུབ་པའི་བདག་མེད་ཟེར་མཁན་གྱི་ནང་ཡིན་ཕུང་པོ་ལ་བརྟེན་པའི་བདག་ཡོད་ཟེར་མཁན་གྱི་ཁྱེར་ན་གཉིས་ཟེར་ནོག་པ་ནི་ལེ་དོ་གི་ཅང་ང་མ་ན་ཡང་ན་ནི་ང་ཧ་མ་གོ། ཡང་ན་ནི་ད་ཐུགས་དགོངས་པ་མ་སོང་། ངེད་ཅག་ང་ཧ་གོ་བཅུག་པ་གོ་མ་སྐྱོད། ད་ང་རང་རིག་པར་སྡུག་པོ་སོགས་ཁོ་དོ་ངེད་ཅག་ང་ཞུས་ཤག་མ་ཡིན་ཡ། འདི་ཀ་ན་གསུང་ཆོས་ཉན་མཁན་སྟོང་ཁྲི་ང་ཏི་ལ་སྟོང་ལྔ་དྲུག་ཡོད། འོ་དོ་དེ་བདག་སྐྱབས་ཟེར་བ་ཅིག་ཡང་ངེད་ཅག་སེམས་ཀྱི་མི་རྟག་པ་ནོག་ཟེར་མཁན་ནི་གཟུགས་པོ་ནང་སྣ་ནང་ཁ་སོགས་ཟེར་དོ། བདག་ཟེར་མཁན་པོ་དུ་ནང་དུ་ལ་དུ་དུ་ཙམ་ཁ་ཁྱེར་ན་སྡོམ་ཟེར་ན་དུ་ལ་བདག་ཟེར་རེ་ནོག། ཨལ་ཏ་ཤི་ཙ་ན་ཡང་དེ་བདག་པོ་གཉེན་པོ་ཆ་ཆ་ནོག། ཤི་ཙ་ན་བདག་པོ་དེ་ནེ་ཀ་ཤི་ཟེར་ནོག། གཉེན་པོ་ཆ་ཆ་མེད་ཀ་ནོག། ཡང་ང་ཏང་སེམས་ཉིད་པོ་ལ་ཁྱེར་ན་བདག་ཟེར་རེ་ནོག། དེ་དོ་ཆ་ན་གཉིས་སེམས་ཟེར་འདུག། ཡང་འོ་དེ་སེམས་སྤང་མེད་ནོག། མདང་ཅིག་འདི་ཀ་ན་ང་ཏང་སྔ་ལ་ཌིས་ཀ་ཤན་སོང་མིན། དེ་ནས་ཅིག་ཅིག་གི་དུ་མོལ་ལེ་ནག་པིན། ཨི་ནི་ང་ཏང་ཅི་ལོ་མ་རིག་པ་འདུག་ཅི་རྣམ་པར་ཤེས་པ། རྣམ་པར་ཤེས་པ་ལ་ཨི་ནི་ང་ཟེར་རེ་ནོག། དོ་ང་ནི་དོ་རང་ས་མེད་ནག། འདི་ཀ་ནས་ཤི་ཡ་ཅིག་ང་ཏང་རྣམ་ཤེས་པོ་ཁྱེར་ན་ཆེད་ཙོགས། དེ་རྣམ་ཤེས་པོ་ལ་ནི་བདག་ཟེར་རེ་ནོག། ཟེར་མཁན་ཅིག་ཡང་ཅིག་ཅིག་ག་འདི་ཀ་ང་ཏང་ཏི་ཡ་ཛས་དེ་ཨ་ནེ་ལེ་སང་སན་ཚེ་འགྲོ་ཡ་མ་སན་ཚེ་འགྲོ་དོ་ཙོགས་ཤིག་ཟེར་རེ་མ་ན་ཡང་སྣ་ཚོགས་ཤིག་ཟེར་རེ་མ་ན་མ་ན་ཅག་པེ་རང་ཧ་མ་གོ་པ། འདི་ཀ་ན་ད་ང་ཏང་ཟོ་དེ་དེ་དག་ས་ད་རེས་ཁོང་ཀ་ཚང་རྡོ་རྗེ་སང་མོལ་ནོག་ཁོ་ན་དོ་ཨིན་ནོག། ང་དོ་ཟེར་ར་མེད། དོ་མི་རྟག་པ་ནོག་ཟེར་ར་མེད། མི་རྟག་པ་ཨིན་ནོག་པ། བདག་པོ་ཁོ་རང་པོ་ལ་ཅི་ཡ་ཟེར་ནོག་ང་ཏང་དུ་སྟན་གྱུར་དགོས་པ། དེ་འོང་སྤུ་ན་བདག་ཡོད་ཅི་བ་ཟེར། ང་ཆོས་སྤྱོད། ང་སངས་རྒྱས་སི། ང་དམྱལ་བའི་ཡང་ཆེད། ང་ཟེར་ནོག་དེ་ཙ་ལ། དེ་ཙ་ན་ང་མ་ཟེར་བ་ཅི་བ་སི་ཟེར། དེ་གི་ང་དམྱལ་བའི་ཡང་ཆོག་མ་ཟེར་བ་ག་འདི་བ་སི་ཟེར། ང་དམྱལ་བའི་ཡང་ཆོག། ང་ལ་བཟང་པོ་སྤྱོད། ང་དགེ་བ་སྤྱོད་མ་ང་མ་ཟེར་བ་ང་ཅི་ཟེར་དེ་ཙ་ན། ཡེ་ད་སོང་པ་སང་ནི་འོ་ཙ་ན་བདག་རག་དོ་ཅི་ཡ་མིང་བཏགས་སེ་བདག་ཟེར་ནོག། ཡང་ན་ནི་འདི་རྐང་པ་ལ་གཟུགས་པོ་ལ་གཟུགས་པོ་གང་པོ་རོ་ཕྲེ་ཅིག་ནི་བདག་ཟེར་ནོག་མོལ་ལོ། མདོ་མེད་པའི་ཡང་ངེད་ཅག་ཌི་ཕི་ནི་ཤན་ཟེར་འདུག་འོ་དེ་དེ་ཁོ་རང་སེམས་པ་མ་ན་བརྟན་ཆ་མེད་པ་ནོག། དོ་འཁྱམས་སེ་སོང་སོ་ནོག། དོ་ནི་བདག་སེ་མི་ཨ་ཡ་ཆུའི་བ་ཙོགས་ནོག་ཁོ་ལ། དོ་དོ་ང་མ་ན་ངེད་ཅི་ཀ་ཏི་ལ་ང་དོ་སོང་མ་ཧ་གོ་པ། ང་སི་རིབ་འདིར་བདག་མེད་རྟོགས་པའི་ཤེས་རབ་ཁམ་པོ་མ་ན་གོ་མ་དོ་རང་མ་ན་ཧམ་ བདག་ཟེར་མཁན་པོ་མ་ན་མེད་ཟེར་མཁན་པོ། ང་དུ་ཞུས། དག་ས་མི་མུ་སྟེགས་པ་ངོ་ཧིན་དུ་ངོ་ནས་ཁྱེར་ན་བདག་ཟེར་མཁན་ཅིག་ཁོ་རང་མ་རང་རྐྱ་ཐུབ་པའི་བརྡ་བརྗོད་དུ་གྲུབ་པའི་བདག་ཡོད་ཟེར་པ་ཙ་ན་ང་ཏང་མེད་ཟེར་ནོག་ཟེར་མཁན་པོ་ང་མདོར་ན་ཡོད། ཁོང་ཡོད་ཟེར་པ་ཙ་ན་ཁོང་དེ་ནི་མ་ན་ཨིན་ཌི་པེན་ཌེནཊ་བདག་ཡོད། ནི་མདོ་ལ་ཅི་ཟེར་སོ། ཡ་ད་དུང་ང་ཡང་དེ་ཀོ་ཊེ་ཤན་པོ་རེ་བརྗེད། ནི་དཔེར་ན་ཁོ་བདག་ཟེར་མཁན་པོ་རྒྱལ་པོ་ཙོགས། ང་ཏང་ཁྱེར་ན་ང་ཏི་གཟུགས་པོ་ཁྱེར་ན་ཕུང་པོ་ལྔ་ཁྱེར་ན་འདི་ཚང་མ་ཁོའི་གཡོག་པོ་ཙོགས། དོ་ཐོག་ལ་བཀོལ་མཁན་པོ་ཡིན། དོ་ལ་ཅི་ལོ། ད་ང་འོ་དོ་ང་ཡིད་དུ་ཡོང་མ་དོ་ཙོགས་ཡིན། དེ་རེ་ཁོང་དོ་ཟེར་ཙོགས་ཁ་ལ་ང་ཏང་དོ་མེད། བདག་མེད་མོལ་ནོག་པ། ད་ང་ཏང་ཤི་ཙ་ན་བདག་ཟེར་མཁན་པོ་ཆེན་མོ་ཆེ་ཙོགས་ངན་པོ་མེད་ཙོགས། དེ་བདག་པོ་དེ་ཚུ་ལ་ང་ཏང་འོ་ན་མ་ན་འོ་དུ་མ་ན་མི་མགོ་ཅན་ཞིག་སོང་པ་ནི་ལས་སྐྱབས་སུ་མཆི། ད་མ་ན་ད་མང་པོ་ཟེར་ན་ཨ་ཞང་སྐོར་ལོག་ཅན་བདག་ཨ་ཞང་མ་ན་ཀུན་ལ་ཐུག་སེ་མ་ན་ཙམ་ཟེར་ན་མགོ་མི་ནོག་ཨ་ཞང་བུམ་བུ་ནོག་མོལ་ཅན་ནོག་པ་ཅི་ན་ཡ་སྐྱབས་སུ་མཆི། དེ་ན་འགྲིག་ག་ནས་ལས་རྒྱུ་ད་མ་ན་ཡང་ང་ཀུ་ལེ་ཀུ་ལེ་སྟིང་ནས་བཞིན་ད་མ་ན། ཡང་མ་ང་རང་མང་བ་ཡིན་ནོག་ད་ང་མང་བ་ཡིན་ནོག་དོ་ང་མ་ན་ཐག་ཏེ་ར་ང་འགྲིག་འགྲིག་ཡ་ཆེད་མ་ན་ང་རང་མང་བ་ནོག་ངའི་ཀམ་ཛོར་ཡིན་ནོག་སྐྱབས་སུ་མཆིའོ་ཡང་།